नमस्कार मु सूर्यकांत आपण मानक स्वागत करुच्ची मृदंग बायक सूर्य यूट्यूब चैनल को। बर्तमान आज देखा कि हृदंड वाद्य हृदंड जो कीर्तन आम हृदंड हो दादरा ताल कहरपा ताल कि बाजा देखी जमी नाम बाजिला भाया ये तो नाम किसी बाट आम बजे जावा जिते आम हृदंड हृदंड जो उठो कौन बजेगा सी वाद्य किसी आज देखा प्राय भाई मैंने कहते भाई हृदंड कि बाजा आण आज देखा हृदंड वाद्य प्रथम रू जा देखा केते एपिसोड होनेक बाजा अच्छी हृदंडर आम प्रथम रू जा जी मु प्रथम मो गुरु पाखु जहाँ शिखी मुझे जाऊँ प्रथम बाजे कौन ना धीना ताकी ताक धीनी ताक धीना ताकी कौन से बाजा ना धीना ताकी ताक धीना किटा धीना ताकी ताक धीना किटा धीना केमती बाजुची ना धीना एकाथरे दिया तो धी विषय अंगुठी धेया धीना धीना ताखी ताखी केमती बाजुची ना धीना धीना एकाथरे पड़ुची दिया तो धीना ताखी धीना ताखी ताखी गोटे फाग रोचे जदि फाँक को आम आडजस्ट कर बजे भल लगे जदि आम फाँकटा न रखा टिके न हाथ बाज केमती देखे नूची धीना ताखी ये जो फाँकटा ताखी टिके जस्ट बाज मजा लगे धीना ताखी खीटा पड़ो पिठा खी धीना ताखी ताखी एमती बाजो तापर केमती फिर मूल आसवा ना धीना ताखी ताक धीनी ताक धीना ताखी ताक धीनी ताक केमती बाजो ना ताक धीनी ताक ता बाजिबो दक्षिण हस्ते ता क पिछा ताक धीनी ताक धीनी दी हाथ धी बाजिबो धीनी न हित बाजिबो ताक धीनी ताक धीनी ताक आउ टे स्वर देखा ताक पिछा ताक धीनी दिया धीनीटा दीटा बजेबे माने दी हाथ भल लगे केमती ताक धीनी ताक धीनी कटा जो आम प्रथम ताक धीनी ताक से टिके कटा उच्चारण होची केमती ना ताक क एमती मारिकी एमती बजेले समयटा माने आम सर्ट हम आम लय को आसपारे सी केमती बाजो ना ताक धीनी ताक धीनी धीना ताखी ताक धीनी धीना ताखी ये गोटे वाद्य गला आउ गोटे वाद्य कौन ये हल्का वाद्य कहीं आप जानीपर धे धीना धे दधे धीना ताक थीना थे तथे ताथेई थीना धे धीना धे दधे धीना ताक थीना थी ताथिन थीना ताक थीना थीनी ताथिनी थीना केमती बाजुची आम दी प्रकार तीन प्रकार बजाऊँ मु हल्का देखी धे धीना धे पिछा देखा कहीं पिछार अधिका कम धे धीना धे धे धीना धीना दीटा एका संगे पड़ो धे धे धीरा चपाब धे धीना धे दधे धीना दधे धीना दधे धीना धे धीना धे दधे धीना माने धे धीना एपटे खाली दीटा ना पड़ो धे धीना धे दधे धीना केमिति आउ गोटे स्वर देखा
ଧେ ଧିନା ଧେ ଦ ଧେଇ ଧିନା ଦ ଧେଇ ଧିନା। ତାପରେ ସେ ପିଛା ତାକ ଥିନା ଥେ ତାଥିନି ଥିନା ଥିନା। ସେମିତି ପିଛା ଯେମିତି ମାନେ ଧେଇଆ ପଡ଼ୁଥିଲା ପିଛଡ଼ା ସେମିତି ପଡ଼ିବ। ତାକ ତାକ ଥିନା ଥେ ତାକ ଥିନା ଥେ ତାଥେଇ ଥିନା ତାଥେଇ ଥିନା ତା ଥେଇ ଥିନା। ଯେଉଁ ହିସାବରେ ପିଛା ଧେଇଆ ପଡ଼ିଲା ମଝିଟା ସେମିତି ପଡ଼ିବ। ଦେ ଆଉ ସ୍ୱର ଦେଖନ୍ତୁ ଗୋଟି ଗୋଟି ବାଦ୍ୟ। ଥେଇ ଧିନା ତାକ ଥିନା ଥେ ତାଥେଇ ଥିନା। ଇଏ ଗୋଟେ ପ୍ରକାର। ଆଉ ଗୋଟେ ପ୍ରକାର ହାଲକା କରି ଦେଖାଉଛି। ଏପଟେ ମାନେ ଦକ୍ଷିଣ ହାତ କାମ। ଏ ଧିନା ଧିନି ତା ଧିନି ଧିନା ଚାଣ୍ଟି ମାଳ ଭଲ ଲାଗିବ। ତାକ ଥିନା ଥିନି ତାଥିନି ଥିନା କେମିତି? ତାକ ଥିନା ଥିନି ତାଥିନି ଥିନା ତାକ ଥିନା ଥିନି ଥିନା ଥିନି ତାଥିନି ଥିନା ତାଥିନି ଥିନା। ଯେଉଁମାନେ ତ କିଛି କିଛି ବଜେଇଛନ୍ତି ସେ ମାନେ ଆରାମ ଧରିପାରିବେ। ଯେଉଁମାନେ କିଛି ବଜେଇ ନାହାନ୍ତି ମୃଦଙ୍ଗ ତାଙ୍କୁ ଟିକେ ଭାରି କଷ୍ଟ ହେବ। ତାକୁ ଆଉ ଟିକେ ଅଫିସରେ ଦେଖିବା। ମୁଁ ଖାଲି ହାଲକା ଟିକେ ଦେଖେଇ ନେଉଛି। ଧେ ଧିନା ଧି ଦା ଧି ଧିନା ଥିନା ଥିନି ତାଥିନି ଥିନା ତାକ ଥିନା ଥିନି ତାଥିନି ଥିନା ତାକ ଥିନା ଥିନି। ଏପଟେ ସେମିତି ବାଜିବ ତାଥିନି ଥିନା। ସିଏ ହାତ ଯେମିତି ପଡ଼ିଦେବ ଇଏ ହାତ କଣ୍ଟିନ୍ୟୁ ତା ହାତରେ ମିଶିକି ପଡ଼ିବ। ତାହେଲେ ମଜା ଲାଗିବ ବାଜାଟା। ତାକ ଥିନା ଥିନି ତାଥିନି ଥିନା ଥିନା ଥିନି ତାଥିନି ଥିନା। ଆମେ ସ୍ୱରରେ ବଜାକୁ ହେଲେ ଖାଲି ମୁଁ ଧେଇନା ତାକି ତା ତାକି ତା ତାକି ତାକ ଧିନି ତାକ ଧେଇନା ତାକି ମୁଁ ଦେଇଦେଲି। ଆଉ ଗୋଟେ କ'ଣ ଧେ ଧିନା ଦେ ଦଧେଇ ଧିନା ତାକ ଥିନା ତେ ତଥେଇ ଥିନା ବା ତାଥେଇ ଥିନା ବଜେଇ ଦେଲି। ମୁଁ ଯାହା ଦେଖିଲି କ'ଣ ସେୟା ବଜେଇବେ ତାକୁ ଅଲ୍ଟରନେଟ୍ କରିବେ। କେମିତି ନା ସେଇ ଧିନା ତାକି ପାଖରେ କେମିତି ଅଛି ଧିନା ତାକି ତାକି ତାକ ଧିନି ଧିନି ଧିନା ତାକି ତାକି। ଇଏ ଗୋଟେ ଦଧେଇ ଧିନା ଧୀରେ ଧିନା ଧିନି ତା ଧିନି ଧିନା ଥିନା ଥିନି ତା ଥିନି ଥିନା ଧୀରେ ଧିନା ଧୀରେ ଦଧେଇ ଧିନା ଦଧେଇ ଧିନା ଦଧେଇ ଧିନା ଥିନା ଥିନି ତା ଥିନି ଥିନା ତା ଥିନି ଥିନା ତା ଥିନି ଥିନା ତାଥିନି ଥିନା ତାଥିନି ଥିନା ତାଥିନି ଥିନା ଧିନି ତାକ ଧୀରେ ଧିନା ଧିନି ତା ଧିନି ଧିନା। ତାକୁ ତାଥିନି ଥିନା ତାଥିନି ଥିନା ମାନେ ନଚେଇବେ ନା ମଝି ମଝି ତାକୁ ବଜେଇବେ। ଆଗ ହାତରେ ପଶିଗଲା ପରେ ସେ ଅଟୋମେଟିକ୍ ଧେ ଧିନା ଦେ ଦଧେଇ ଧିନା ତାକୁ 3 ଥର କରି ବଜାଉ। ଦଧେଇ ଧିନା ଦଧେଇ ଧିନା ଦଧେଇ ଧିନା ଖାଲି ଦଧେଇ ମଜା ମଜା ସେ ଲୟ ଭିତରେ ତାକୁ ଅଲ୍ଟରନେଟ୍ କରି ବଜେଇଲେ ବାଜାଟା ଭଲ ଲାଗିବ। ଆଉ ଗୋଟେ କଥା ଆପରେ ଯେଉଁ ଏପିସୋଡ଼ ଆସିବ ଆଉ ଉର୍ଦ୍ଦନର ଆଉ କିଛି ବୋଲ ଆଣିବା। ହଁ କାଟୁଟା ଖିଟାକ ଦାଦିନା ଧିନା ଖିଟାକ ଦାଦିନା ଧିନା ଖିଟାକ ଦାଦିନା ଧିନା ଏଇଟା ମାରିବେ। ତାପରେ ଆଉ କିଛି କିଛି ବାଦ୍ୟ ଆର ଏପିସୋଡ଼କୁ ଆଣିବା। ଆଉ ଉର୍ଦ୍ଦନର କିଛି ନୂଆ ବୋଲ। ଆଉ ଯଦି ଭିଡ଼ିଓଟା ଭଲ ଲାଗିଥିବ ଲାଇକ୍ କରିବେ ସେୟାର କରିବେ। ଆମ ସହିତ ଯୋଡ଼ିବା ପାଇଁ ସବସ୍କ୍ରାଇବ୍ କରିଦେବେ। ରହିଲି ନମସ୍କାର।